ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। କାଁ ହେଇଛେ? ହେଲା? ମାମୁ! ଓ! ମା, ଇଟା ଆମର ପିଲାମାନେ ଯେ ମୋର ସୁନା। କାଁ ହେଲା? ହେନ୍ତା କଥାବାର୍ତ୍ତା ନି କହନ। ଥରେ ମାନି ଯା ଗୋ ମୋର ରାନୀ। ମୁଇଁ ତ ଡରସି ହେନ୍ତା କଥା। ତତେ ସରମ ନାଇଁ ଆର୍ ମତେ ଗରମ ନାଇଁ। ରୋଜା ଘରର ପିଲା, ତମର କାଣା ଉନା ହେଲା ଯେ ଏନ୍ତା ହଉଛ ତୁମେ? ଆଗ ମତେ କଥା ଏକ କହିବ ବୁଝାଇ। ମା ଗୋ, ମତେ କାଁ ବୋଲି ପଚରୁଛ? ଏ ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ଦେଖୁଛୁ, ଛେଲ୍ ବହଲିଆ କେନ୍ତା ଦଉଛନ୍ ଯେ। ଆଗ ମୋର ମନରେ ସନ୍ଦେହ ଲାଗଇ। କାଁ ବୋଲି ମତେ ଟୁକେଲ ଲୋକେ ସନ୍ଦେହ କରୁଛ ଯେ ମା? କାଁ ବୋଲିକିରି? ହଁ। ଆଜିକାଲି କେତେ ପ୍ରକାର ଦୂତୀ ଅଛନ୍ ସଖା? କେତେ ପ୍ରକାର ଅଛନ୍? ପ୍ରକାର ଏ ବୁଆ? ତିନ୍ ପ୍ରକାର। ନକଲି, ଅସଲି ଆର୍ ଏକ ନମ୍ବର ଅସଲିଟା, ଦୁଇ ନମ୍ବର ନକଲିଟା, ଆର୍ ତିନ୍ ନମ୍ବର ଫସଲିଟା। ବୋଲେ ସେଟା କେନ୍ତା କେନ୍ତା ରେ ବା? ଅସଲିଟା ଯେନ୍ଟା ଗୋପପୁରେ ରହି ଯାଇଛନ୍। ହଁ। ନକଲିଟା ଯେନ୍ଟା କାଥୀପୁର ମାନକେ ଚିତ୍ର ଛପା ହେଇଥିସି। ସେ କାହାକେ? ସେ ଯେନ୍‌କେ ଦେଖୁଥିବା ଦେଖୁ, ହେନ୍‌କେ ଦେଖୁଥିବା। ଇଟା ସେ ଫସଲି ଦୂତୀ। ଜାନିଛେଁ ମୁଇଁ ତାର କଥା। ହେ ମତେ କଥା ଏକ କହିବ ବୁଝାଇ। ହେ ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ମୋର ମନରେ, ମୋର ମନରେ, ମୋର ମନରେ ସନ୍ଦେହ ଲାଗଇ। ସଖା, ଶୁଣୁଥ ମନ। ଲୋକେ କାଁ ବୋଲି ଫସଲିଟା ବୋଲସ ରେ? ଆଗ ଭୈରବକୁ ବିବାହ ହେଲୁ, ତୁଇ ପୁଅ ଝିଅ ନି ପାଏଲୁ ଗୋ, ଛୁଆ ପିଲା ନି ପାଏଲୁ। ଇ ବିହା ହେଇକି ଛୁଆ ପିଲା ନି ପାଇ। ଭୈରବକେ ବିବାହ ହୋଇଛେ। ହଁ। ହେଲେ ପିଲା କି ଟୁକେଲ ଗୁଟେ ବି ନି ହେଲା। ବୁଆ ଗୋ, ଇତାର ନନି, ଆରେ କେତେଟା ଟୁକେଲ ଜନମ କରିଛେ ଦେଖିଆ। ଆଗ ଭୈରବକୁ ବିବାହ ହେଲୁ, ତୁଇ ପୁଅ ଝିଅ ନି ପାଏଲୁ ଗୋ, ପିଲା ଛୁଆ ନି ପାଏଲୁ। ହେନ୍ଦନି, ଆଗ ଲକ୍ଷ୍ମୀ ଅଭିଶାପେ ମଲେ ସେହି। ଆର୍ ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସହି। ତୁମେ ଟିକେ କେନ୍ତା କରସି ବୋଲଛେ, କହେମି କି ନାଇଁ ବୋଲଛେ। ହେ ବନ୍ଧ୍ୟା କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ସଖା। ତମକୁ ନୁରୁଥିଲେ, ଆମର ତାରବା ତମକୁ ନୁରୁଥିଲେ ଗୋ ବାବୁ। ତମକୁ ନୁରୁଛନ୍। ଆଜ୍ଞା। ସଖା। ଦୂତୀକେ ତ କହିଦେଲୁ, ଚୋଚୋ କଲା। ହାଁ? ରାଧା କୃଷ୍ଣ ନୁହେଁ ଭିନ୍ନ ବୋଲିକି ରାଧାକେ ତ ତୁଇ ନୁରୁଛୁ। ହଏ, ମୁଇଁ ରାଧାକେ ନୁରୁଛି। ଭାଗବତର କାଁ ହେଲେ ରାଧା ନାଁ ନାଇଁ ମିଲଲା। ଇ କଥା। ଭାଗବତରେ କାଁ କରି ରାଧା ନାଁ, ଭାଗବତ, ରାଧା ହଉଛେ ଚୁନ୍ନିଟା ବୋଲିକରି ଭାଗବତରେ ତାର ନାଁ ନାଇଁ ରହେଲା। ହଁ, ବେଶ, ଇ କଥା ବୁଝା ରେ ବୁଆ। ହେଥିର୍ ଲାଗି ଗୁପ୍ତ ହେଲା। ଭାଗବତ ସବୁ, ସବୁ। ସଖା, ତ ଭୈରବକେ ବିବାହ ହୋଇଥିଲେ, 12 ବର୍ଷ ତକ ତାଙ୍କର ଘରେ ଖଟଲି। ହଁ, ଛୁଆ ପିଲା ନାଇଁ। 12 ବର୍ଷ ଭିତରେ ପିଲା ଗୁଟେ କି ଟୁକେଲ ଗୁଟେ ନାଇଁ ହେଲା। ଇନା କହେଲା। 12 ବର୍ଷ ପରେ ଭୈରବ ବୁଢ଼ା ମରିଗଲା ଲକ୍ଷ୍ମୀଙ୍କର ଅଭିଶାପରେ। କଟକିରି। ଯେତେବେଲେ ଅଭିଶାପରେ ମରିଗଲା, ଇମାନେ କାଣା ହେଲେ? ରାଣୀ ହେଲେ। ଛୁଆ ପିଲା ଯଦି ନାଇଁ ପାଇଲେ କାଣା ହେଲେ? ବିଟପି ହେଲା। ବାଞ୍ଝେନ୍ ହେଲେ ରେ ବେଟା, ବାଞ୍ଝେନ୍‌ଟା ବୋଲିକରି ଛୁଆ ପିଲା ନାଇଁ ହେଲା। ବାଞ୍ଝେନ୍ ହେଲେ କି କେନ୍ତା ହେଲେ ତୁଇ କାଁ ଶୁଣଲ? ଛୁଆ ତୁଇ ଠିଆଡ଼େ ଠିଆଡ଼େ ହେନ୍ତା ରହିଗଲୁ କାରେ ସେ ମଲା ଗଛେ। ହେଥିର୍ ଲାଗି ତମକୁ କହୁଛେ ଯେ, ଆଗ ଭୈରବକୁ ବିବାହ ହେଲୁ। ହଁ। ତୁଇ ପୁଅ ଝିଅ ନି ପାଏଲୁ ଗୋ, ପିଲା ଛୁଆ ନି ପାଏଲୁ। ତମର କାଁ ଗଲା ରେ ଛୁଆ ପିଲା ନି ପାଏଲେ? ଆରେ ଲକ୍ଷ୍ମୀ ଅଭିଶାପେ ମଲେ ସେହି। ହଁ। ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସହି। ବାଞ୍ଝେନ୍ କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ସଖା, ଯଦି ବି ପୁତ୍ର ପାଇଛନ୍ କାଣା ହେବା? ବିଟପି ହେବେ। ସତ୍ କଥା। ତ ସେଥିଲାଗି ବାଝନଟା କି ବିଟପିଟା ଯେ କହେବେ। କହେବେ। ଆଗୋ ଯଦି ବି ପୁତ୍ର ପାଇଲ, ହେ ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ସମଲା, ମୋ ସମଲେଇକରି କଥା କହେବେ। ତାମିଲନାଡୁ ଗଲାର ପାଇଛେ, ତାମିଲନାଡୁ ଗଲାର। କହେବା, ପିଲାର କେ ଯାଉଛେ ଯେ କହୁଛନ୍। ତାମିଲନାଡୁ ଗଲାର ଅଣ୍ଡା ବେଟି ପାଇଛେ। ଭୂତି କରିକରି ଛୁଆ ପାଇଛେ କହି ମୁଇଁ ହେନ୍ତା। ଜଣା ନାଇଁ ପଡବା କାଇଁ ଇହାଦେ। ହେ ନଡ଼େଇ ନି କୁଚି ହେଇଥିବା, ଭୂତି କରି ଯାସୁ ବୋଲେ ଛୁଆ। ଆଗୋ ଯଦି ବି ପୁତ୍ର ପାଇଲ, ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ଏହି ସବୁ କହିବ ବୁଝାଇ, ଏହି ସବୁ କହିବ ବୁଝାଇ ଗୋ ମୋର ଦୂତୀ ସହି। ତତେ, ତତେ କାଁ ବୋଲସନ୍ ଦୂତୀକେ ଜାଣିଛୁ? ହେ ତତେ ଗୋପରେ ବୋଲୁଛନ୍ ଘଇତା ଖାଇ, ହେ ତତେ ଗୋପରେ ବୋଲୁଛନ୍ ଘଇତା ଖାଇ। ସଖା, ଦୂତୀର ମୁହଁ ଦେଖିଲେ ଜୟ ନାଇଁ ହୁଏ ବୋଲଛନ୍ ଯେ ହେଲେ ବି। ଏ ଦୂତୀ ଘଇତା ଖାଇଟା ରେ, ଏଗରେ ବାଝନଟା ରେ, ବୋଲିକରି କହୁଛନ୍। ବୀରେ ରାଣ୍ଡିଟା ବୋଲୁଛନ୍। ଓ। ତାର ମୁହଁ ମୁଇଁ ଦେଖିକରି ଗନି ସେଦିନେ। ହଁ। କାର୍ଡ ଚଉଲ ନମ୍ବର ଲଗେଇଥିନି। କାର୍ଡ ଚଉଲ ନାଇଁ ପାଇଲି, ମୁଇଁ ଫିରି ଆଇନି। ତାର ମୁହଁ ଦେଖିକରି ତୁଇ ବୋଲେ ଯିବୁ ବୋଲେ ତୋରଟା ପରଛା ଫେର୍। ସତ। ସଖା, ଆଗ ମାତା ପିତା ନାମ ତୋର। କହରେ ଗଲା ରୋହାର। ଓଏ, ବିନୁଆନୁ ଜନମ ହେଇଛେ, ଏଟା ବି କହ। ଆର୍ କେଉଁ ଗ୍ରାମେ ଜନ୍ମ ହେଲୁ ତୁଇ? ହଁ। କେଉଁ ଗ୍ରାମେ ଜନ୍ମ ହେଲୁ ତୁଇ ଗୋ ମୋର ଦୂତୀ ସହି? ଏ ଗୀତରେ ଚଣ୍ଡାଲ ଲେଖଇ। ତୁମେ ଯଦି ଇ କଥା କହିଦେବ, ମୁଇଁ ବିଶ୍ୱାସ କରମି ଏଟା ମୋର ଦୂତୀ। ମାମୁ। ମାମୁ ବୋଲେ ମୁଇଁ କାଁ କରମି, କାଦୋ ମାରବୁ ଯେ। ପଲଟିଆ ହେବୁ ରେ ଗାର୍ ସ୍ୱାତୀ। କାଦୋ ମାରବୁ ଯେନ୍ତା, ଗୋଡ଼ ଧୋଇବୁ ହେନ୍ତା। ମୁଇଁ ଛୁଆ ପିଲାର ମା ଦେଖ ତ, ହା କରି କରି ଆଇଲି, ମତେ ବାଞ୍ଝେନଟା କାଁ କାଣା ବୋଲଛୁ। ନାଇଁ, ନାଇଁ, ତୁଇ ପିଲାକେ କାଁ ବୋଇଲୁ? ବୋଇଲେ ମୁଇଁ ଖରାପ କଥା କହିଲି କେଁ? ଯେନ୍ଟା ରିଏଲ ଦିଶୁଛେ ସେ କଥା। ନାଇଁ, ନାଇଁ, ତୁଇ ପିଲାକେ କାଁ ବୋଇଲୁ? କେନ୍ତା କି ଜନ୍ମ ହେଲୁ? ଯଦି ଇଟା ଖରାପ କିଛି ବୋଇଲେ, ହେ ଆମର ମରାଡୁ ଗୁଛାର ଚାଣ୍ଡାଲ ଗୁରୁ କାଁ କରି ଲେଖିଥିତେ, ଯେ କି ଦଣ୍ଡ ଜ୍ଞାନୀ ଉପାଧି ପାଇଛନ୍। ମାମୁ ବୋଲେ ମୁଇଁ କାଁ କରମି? ତୋର ମାମୁ ଗା। ତୋର ଖାତା ଦେଖା ବାବୁ, ଦସ୍ତଖତ ମାରୁ। ଏ ଛେଲ ବହଲିଆ ଦସ୍ତଖତ ଦେଇ ନି ପାରେ ରବ୍ ଖାତା ଥି। ହଏ ଯେ ତୁମେ କହ ଗୋ। ଯାହାର ଖାତା ଥି ସିଗ୍ନେଚର ମାରଲେ ପଇସା ପଡୁଛେ ସୁଭଦ୍ରା ଯୋଜନା, ତୋରଟା ବୋଲେ ପଡବା। ହେନ୍ତା ଗାଛା ମୁଇଁ ତ ଡର ନାଚଲି, ଆଉ କେତେବେଲେ ଆପ୍ଲାଏ କରମି? ନା ରେ ପିଲା। ହଁ। ଦସ୍ତଖତ ହେଲେ ହେଟା ଫେଲ୍ ନି। ପୁନି ପତ୍ର କଇଁ ଆର୍ କାଦ ଚିଟକା ଚିଟକି ଦେମି, ଢେକି ମୁଡ଼ା ନନି ମୁଇଁ ଚିହ୍ନିଥିବୁ। ତମେ ସେ ଢେକି ମୁଡ଼ା। ସେ ମୁଇଁ ଢେକି ମୁଡ଼ା ଚିହ୍ନି। ତୋତେ କରିଦେମି ଧୁରୁକୁଟା। ସମଲା ତୋର ପିଲାକେ କେନ୍ତା ଉତ୍ପାତ ହଉଛନ୍ ଯେ? ତୋତେ କରିଦେମି ଧୁରୁକୁଟାରେ କୁହା। ପାତଲ ଘଣ୍ଟାରେ କୁହା, ପାତଲ ଘଣ୍ଟା। ଇନେ କରିଦେମି ଧୁରୁକୁଟା। ଇନେ କରିଦେମି ଧୁରୁକୁଟାରେ କୁହା। ପାତଲ ଘଣ୍ଟାରେ କୁହା, ପାତଲ ଘଣ୍ଟା। ଧନୁରେ କରୁଅଛୁ ଯୁଦ୍ଧ, ବିନା ଶାସ୍ତ୍ରରେ କରୁଅଛୁ ବାଦ। କାଣ୍ଡ ପଡ଼ିଲେ ହେବୁ ରୁଣ୍ଡ ଗୁଣ୍ଡ। ମାଇ ଗାଈ ହେଇକରି ଧମକ ଦେଉଛ, ଭଲେ କି ଛାଡ଼ିବ ଷଣ୍ଢ। ଏ ବିଲା। ବୁଢ଼ୀ ମେଢ଼ି କାଁ ବୋଲୁଛେ? କାଁ ବୋଲୁଛେ? ବନ୍ଧା ଗରା ରାଗକେ ପଲେଇ ଆଉଛେ। ହଁ। ଲାଗମା କାଁ ତାଲେ ତାଲେ। ହଁ। ଆରେ ତୋର ରସ ମହୁ ଫେଣା ହୋଇଯିବ ଚୁନା, ହୋଇଯିବ ଚୁନା। ତୋର ରସ ମହୁ ଫେଣା ହୋଇଯିବ ଚୁନା, ହୋଇଯିବ ଚୁନା। ଦେଖ ଯାଉଛେ ମୋର୍ ସର ଗୋଟା। ଏନ୍ତା ଭଦ୍ର ବିନ୍ଧି ଦେମି ସର ଯେ ରସ ମହୁ ପୁରା ଚୁନା ହେଇଯିବା। ସମଲେଇ କରି କଥା କହେବେ ନନି ନ। ହେ ଦେଖ ଯାଉଛେ ମୋର୍ ସର ଗୋଟା। ଦେଖ ଯାଉଛେ ମୋର୍ ସର ଗୋଟା ରେ କୁହା। ପାତଲ ଘଣ୍ଟା ରେ କୁହା, ପାତଲ ଘଣ୍ଟା। ସଖା, ଆରେ ଛାଡ଼ ପ୍ରାଣ ଆଶ ରେ ବୁଢ଼ୀ ଭଇଁସ, ରେ ବୁଢ଼ୀ ଭଇଁସ। ତୁମେ କହିଦେଲେ କାଁ କରି ଏନ୍ତା ହେଇଥିତ? ଆରେ ଛାଡ଼ ପ୍ରାଣ ଆଶ ରେ ବୁଢ଼ୀ ଭଇଁସ, ରେ ବୁଢ଼ୀ ଭଇଁସ। ଆଜି ଭାଙ୍ଗିମି କଲି ଅଟା, ଆଜି ଭାଙ୍ଗିମି କଲି ଅଟା ରେ କୁହା। ପାତଲ ଘଣ୍ଟା ରେ କୁହା, ପାତଲ ଘଣ୍ଟା। ବଲବୁ ଯେ ରହେବା କା, ବୁଢ଼ୀ ଭଇଁସ ବଲବୁ ଯେ ରହେବା? କାଁ ବଲବି ସେ? ତୁଇ ତ ଗା ଘିନିଛୁ କି ଭଇଁସ ଘିନି, ତୁଇ ଗୁରସ୍ ତୁନ୍ ପଡ଼ି ଧୁଇଲେ ଗଲା, ତୁଇ ସେତି କାଣା ପାଇଲୁ? ସତେ। ଆରେ କୁଜି ଘେଡ଼ା ଘୋଲି ବଗ ଦେବା ଗିଲି, ବଗ ଦେବା ଗିଲି। କଥା କହ ବାବୁ, ଦେଖ। ପାଏନ୍ ନଲିଆ ତେ ଖୁଲ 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 ଯେତେବେଲେ ମୋ କେନ୍ତା କରି ଡୁକ୍ ଡୁକ୍ ଦେଖୁଥିସି। ବାଜେଇ ଦେବ ମତେ। ହେଁ? ଆର୍ ଯେତେବେଲେ ଚିଡ଼ିଆ ଟେକା ପଡ଼ିଗଲେ କେନ୍ତା? ଆରେ କୁଜି ଗେଡ଼ା ଘୋଲି ବଗ ଦେବା ଗିଲି, ବଗ ଦେବା ଗିଲି। ଗୀତ ଲେଖିଛେ ନରେନ୍ଦ୍ର ଛୁଟା। ଗୀତ ଲେଖିଛେ ନରେନ୍ଦ୍ର ଛୁଟା ରେ କୁହା। ପାତଲ ଘଣ୍ଟା ରେ କୁହା, ପାତଲ ଘଣ୍ଟା। ଜାନିଛ ବୋଇଲେ ଆନ୍ସର ଆସୁ, ନାଇଁ ପିଲାନେ ଚହଲେ ନାଇଁ ହବ ବଲ। ଇଟା ଟେକର ନାଇଁ ସେ ଯେ ଦୁଇ ପାଟ ଉଡ଼ବେ ଆର୍ ଫେର ବସି ଦେବେ ବଲ। ଇଟା ମହୁ ଆ ବଲ, ମହୁମାଛି ଖେଦି ଖେଦି କରି ମାରବା ବଲ। ତୁଇ ପାନ୍ ଭିତରକେ ଢୁକଲେ ଗଲେ ହେନକେ ଢୁକବାର ମାରି ଦେବା। ମାମୁ ଗା। ଟୁପଲି ଉପରେ ଚାଲି କଥା ଲହିଲି ଦୁତି ନନି ଭାଲି କେଁ? କହିଦିଅ ଗୋ ମୋର ସୁନା। ଆଗେ ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। କହିଦିଅ। ଏ ଢୁଡ଼ା ବେଙ୍ଗ ଶୁଣ ଗୋ, ଶୁଣ ଗୋ ଶୁଣ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମାମୁ, ଇନ୍ଦର ରଜା କାଁ ବୋଲୁଛେ? କାଁ ବୋଲୁଛେ? ଇନ୍ଦର ରଜାକେ ବେଙ୍ଗ। ଯା ରେ, ମୁଇଁ 10 ବିଲ୍ଡିଂ ତଲେ ଅଛେ। ଯା ରେ ଇନ୍ଦର ରଜା, କେତେ ବର୍ଷା ହେବୁଛେ ବୋଲୁଛେ। ହେନ୍ତା ନାଇଁ। ଆରେ ମତେ ଡରି କରି ଇନ୍ଦ୍ର ରାଜା ଛତା ପଠେଇ ଦେଇଛେ ବୋଲୁଛେ ବେ। ଆଗୋ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ଭାବେ ରାଜା ମୁଇଁ। ଏ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ମନେ ଭାବେ ରାଜା ମୁଇଁ। ପଡ଼ିଲା କରା ପଥର, ପଡ଼ିଲା କରା ପଥର, ନିଶ୍ଚୟ ଯିବ ତୋର ପ୍ରାଣ ଗୋ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ, ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମାମୁ। ମାମୁ ବୋଲେ ମୁଇଁ କାଁ କରମି, ତୁଇ ଚହଲେଇ ହଉଛୁ। ଚହଲେଇ ହଉଛୁ ବୋଇଲେ ସବକର ଲାଗ ଲାଗବୁ, ଏନ୍ତା ଲୋକ ଲାଗ କେତେବେଲେ ବି ଲାଗବୁ। କେତେ ଲୋକ ଦେଖୁଥିଲେ ତ। ସେ ଯାରଟା ଲାଗୁ କି ନାଇଁ, ମୋରଟା ଲାଗି କରି ଜିରେ ନି ପାରତ। ବାଧ୍ୟ ଦେବୁ ଯାହା ନେଇଥିବୁ। ହଁ। ଇଆଡୁ ସିଆଡୁ କହିଲେ କାଣା ହେବା, କହିଦଉଁ ବାବୁଟା। କହିଦିଅ। କହିଦେସି ମାନେ କେଁ? କହିଦେ, ଇ ନେଇ ଛାଡ଼େ, ନେଇ ଦେବାର ତ। ହଏ। ଏ ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ଆହା। ହେ ତୁଇ ଉଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ନାଇଁ, ନାଇଁ, ପହଲା ତୁମେ କେତେ ଡେଙ୍ଗ ଅଛ? ମୁଇଁ ଯେତେ ବି ଡେଙ୍ଗ ଥେ। ମୋର ବାଇଟାରେ ମେହେଜି ତ 10 ପିଲାର ମା ହେଲେ। ସଖା, କେତେ କେତେ ଡେଙ୍ଗ ଅଛୁ ଆମେ ଦେଖ ତ। ଏଇଟା ତୋର ନୁ କାଣେ ଛୋଟ ହଉଛେ ବୋ। ଜୁଡ଼ି ଦେଖ। ଜୁଡ଼ି ଠିକ ଅଛେ ଯେ। ହଁ। ଆରୋ କେନ୍ତା ହଉଛେ ବାବା? ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ହଁ, ହଁ, ଚହଲେ ହଉଛ ତ, ଚହଲେ। ହେ ତୁଇ ଉଟା ଡେଗା ହେଲେ ତିନିଟା ତ ନାଇଁ ହଉନ ଡେଙ୍ଗ। ପିଲାକେ ବାର ଝୁଲାମି। ହଁ, ଏଥର ଡାଇଭ ମାରି ମାରି କରି, ଡାଇଭ ମାରି ମାରି କରି ଶିଖବ। ହେ ତୁଇ ଉଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର। ମାମୁ, ଛେଲ ବାହାଲ ଦେଖିଛୁ? ଜଙ୍ଗଲ ଦଲୁଆ ସିଂହା ଜଙ୍ଗଲ। ଟାଉନ ତରା, ଟାଉନ ତରା ଲୋଇସିଆ ବେଲେ। ଇ ଝାରଗାଁ ନୁ ଆସିଛୁ ତୁଇ ବୁଲି ପାହାଡ଼ ଗୋ, ବୁଲି ପାହାଡ଼। କେତେ ଟେକେ ପିଲା ତୁଇ କରୁ କବାର, ଦିନ ତା କରୁ କବାର। ଏ ଝାରଗାଁ ନୁ ଆସିଛୁ ତୁଇ ବୁଲି ପାହାଡ଼ ଗୋ, ବୁଲି ପାହାଡ଼। ଆରେ କେତେ ଟେକେ ପିଲା କରୁ କବାର, ମା କରୁ କବାର। ଏ ତୁମର କଥାବାର୍ତ୍ତା ମୁଇଁ ଜାନଲେ, ଜାନଲେ, ଜାନଲେ। ଫଲସା ପତର କାଁ ବୋଲୁଛେ ମାମୁ? କାଁ ବୋଲୁଛେ? ନେତରକେ ଗଲେ କେ ଚାରଟା ଢେଟି ହେତି କାଁ ବୋଲୁଛେ? ଯେ ହେଇ ପାରବା? ହେବା କେବେ ବି? ହେ ତିନଟାକେ ତିନଟା। ଏଟା ତୁମେ ହେନ୍ତା ଭାବୁଛ ଗୋ। ବାବୁ ଗୋ, ସରଗି, ସରଗି, ସରଗି ଫଲସା ଢେଟି। ଇ ଢେକି ମୁଡ଼ା ନନେ ସାଙ୍ଗେ ନାଇଁ ହେବ କଟି। ହେ ରିନୁ ଦୁତି ସାଙ୍ଗେ ପିଲା ନାଇଁ ହେବ କଟି ରେ। ତାର ଜୀବନରେ ଯେତେ ଲୋକ ସଙ୍ଗେ ନାଚଲା ନ ପଚରେ ଦେଖା। ଇଟା ବି ସେ ଛେଲ ଭଲିଆ ବୁଠିଆ ନାଇଁ ହେବ କଟି, ଧଇଲା ମାଡ଼େ ଦେସି କୁଟିବ। ଟୋଟିକେ ତାର ନିଘା, ତାର ହେଟାକେ ନିଘା। ହଁ। ଚିହ୍ନବାର ତାଲେ ବୋଧେ ଛେଲ ଭଲିଆ। ହେ, ତୋର ଗେର୍ରି କବାର କରସି ଉଠି ଉଠି। ତୋର ଗେର୍ରିକେ ଧରି ଦେବା। ଇ ଢେକି ମୁଡ଼ା ସାଙ୍ଗେ ରୁମା ନାଇଁ ହେବ କଟି। ରିନୁ ଦୁତି ସାଙ୍ଗେ ପିଲା ନାଇଁ ହେବ କଟି ଗୋ। ଆରେ ସରଗି, ସରଗି, ସରଗି ଫଲସା ଢେଟି। ସରଗି, ସରଗି, ସରଗି ଫଲସା ଢେଟି। କହିଦଉ ମା, ମୁଇଁ ସବକର୍ ଲାଗ୍ ଲାଗବୁ, ଏରା ଲୋକ ନି ଲାଗବୁ। କହିଦିଅ, କହିଦିଅ। କହିଦେ, ତୁଇ ତ ଚହଲେ ନାଇଁ ହେବୁ ବୋଲଛେ। ସୁରୁ ପଟିଆର କାଣା ଦିଶି ନାଇଁ ନ? ହଏ। କହିଦେସି ନାଇଁ କେ ମାମୁଁ। କହିଦିଅ। ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ। ୱାନ୍ କରି ଶୁନ ତ। ହଁ, ହଁ। ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗିରସ୍ତ ପୁଛିଲ। ଆଗୋ ଶାରଦା ଅଟଇ ମୋହରି ମାତା ଯେ, ବିଶୋକ ମୋର ପିତା ମା, ଭୈରବ ମୋହର ପତି। କାଁ ହେଲା ବୋ? ଇ ମାଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସଲେ ନ ପିଲା। ଧନି ଯେ କାଁ ହେଲା? ଇ ମାଝି ମାନେ ମୁନୁଷ ମାନଙ୍କର ନାଁ ଏବେ ଧରଲେ ନ। ଇମାନଙ୍କର ଦିହେ ଲାଜ ସରମ ବଲବାଟା ଟିକେ ନାଇଁ ନ। କାଁଥି ଲାଗି ଧରୁଛନ୍ ଫେର୍ ଜାନୁଛୁ ତ? କାଁଥି ଲାଗି ଧରୁଛନ୍? ଇ ଗୁରୁ ପାର୍ଟି ଆତା ନାଇଁ। ଆର? ଆର ମାଝି ମାନେ ମୁନୁଷ ମାନଙ୍କର ନାଁ ଧରତେ ନାଇଁ। ଆମର ଲାଗି ତମେ ଚଲୁଛ। ଆମର କମାନି ଦେଇ ଚଲୁଛ ବଡ଼ ବଡ଼। ହେତି ଲାଗି କହେସନ୍ ପିଲା। କାଣା କହେସନ୍? ମାଝି କେ ଖାଏଲା ଗୁରୁ ପାର୍ଟି, ହଁ। ମୁନୁଷ କେ ଖାଏଲା ମଦ ଭାଟି। ସବୁ ପଇସା ନେଇ ଦେଇ ପିଇବା ବଲ। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ, ଆର ମାଝି ହେଲା ବରବାଦ। ହଏ। ରାମ ରାଇଜେ ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି। ନବୀନ ରାଇଜେ ପାଉଚ ଜରି ଚିପି ଚିପି ପି ବଏଲା। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯାବୁ ତାମିଲନାଡୁ ଆର୍ କୁଲାର ଚଉଲକେ କୁକୁରକେ ଖୁଆବୁ? ସିଆଡ଼େ ଆଲା ବେଲକେ ଇଆଡ଼େ ଦେଖିଥିବୁ ଯେ ଭଙ୍ଗା। ଆଗୋ ଭୈରବ ମୋହର ପତି। ଆହା। ଆଗୋ ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ବାବୁ ଗୋ, ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ତୁମ ପାଦେ ମୋ ଭକତି ଦୀନବନ୍ଧୁ। ଆୟୁଷ୍ମାନ ଭବ, ଖୁଶ ରହ। ଯୁଗେ ଯୁଗେ ରହୁ ମତି ଗୋ। ଆର୍ 2 ଦିନ କେ ନି ଚଲେ ନ ଅଟା ବି। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ତମେ? ମୁଇଁ ସେ ତ୍ରେତୟା ଯୁଗେ ସୁବର୍ଣ୍ଣ ସୀତା। ସେ ସୁବର୍ଣ୍ଣର ସୀତା। ହଁ। ଦେବ କା ଖଣ୍ଡେ? ଇ ଗୁଡ଼ର ଫାସିକେ ବେଗକେ କାହିଁ ନଉଛ ଗୋ? କେନ୍ତା ହେଲା ଯେ ଗୋ? ଜାନି ଜାନି କରି। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ହଁ, ହଁ। ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞରେ ଶେଷରେ ରାମ ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚାଲିଗଲେ। ଗୁଟା ଗୁଟା ଆନ୍ସର ଦେସି। ହଁ, ହଁ। ଆଗୋ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା, ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା, ଆମ ରଙ୍ଗ ସଙ୍ଗ ହେଲା ନନ୍ଦର ବଲା। କୃଷ୍ଣ ଆଡୁ ଦୁଇଟା ପିଲା ଗୋ। ପିଲା, ତୁଇ ମନ୍ ନୁହିଲା ଏନ୍ତା ଅଛୁ ରେ ବୁଆର, ବୁଡ଼ି ବୁଡ଼ି ପାନି ପିଇ ଦଉଛୁ। ଦୁଇଟା ପିଲା ବେଲେ ନୁହେଁ, କାଁ କାଁ ନା କହେବେ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ଏଛେନ୍ ଲାଜେ ହେବେ ଦେଖ ପିଲା। ମୁଇଁ? ଘର ଛାଡ଼ିକରି ପଲାବ ଜଙ୍ଗଲ କେ। ପିଲା ଲୋକ ପରେ ଦେଖ ତ ଲାଜେ ହେବେ। କାଁ ଲାଜେ ହେବା କହ, ହେଟା ତ ସଂସାରର ସାର କଥା। ହଏ, ହଏ, ହଏ। ମୁଇଁ ହେନ୍ତା ବାହାର ଆଡ଼େ ଛୁଆ ପାଇଥିଲେ ବୋଲୁଥିଲେ, ଇଜ୍ଜତ ଦଉଥିଲେ କାଁ ଯେ? ମୋରଟା ହେନ୍ତା ବାହାରେ କେତେଟା ଛୁଆ ହେଟା ତୁମ ବନ୍ଧ୍ୟା ଦୋଷରୁ ମୁକ୍ତି କରାହେଇଛେ ତମକୁ। ହଏ, ହଏ, ହଏ। ମୋରଟା ହେନ୍ତା ବାହାରେ କେତେ ଛୁଆ ପିଲା ଖେଲୁଛନ୍ ଯେ ହିସାବ ନାଇଁ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୋଲକର ମହାମେରୁ, ଆଗୋ ପାଣ୍ଡବଙ୍କ ରକ୍ଷା ପାଇଁ। ଆର ଖୋଲକାର ଯେ ମୋର ବିବର ଖୋଲିଲେ, ଆଗୋ ଖୋଲକାର ଯେ ମୋର ବିବର ଖୋଲିଲେ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଉତ୍ତର ଦେଲି ବୁଝାଇ ଗୋ। ସଖା, ଦୂତୀ ଯେନ୍ଟା କହେଲେ ହେଲା ଭାଲି, ମତେ ଟିକେ ଡାଉଟ ଲାଗୁଛେ ତାଲେ। କାଁ ହେଲା ଯେ? ଉଦ୍ଧବ ଖୋଲିଲେ କାର ମହାମେରୁ।